ܐܢܐ ܐܫܘܪ ܙܟܪܝܐ، ܡܕܪܫܐ ܝܢܐ ܕܡܢܝܘܬܐ ܐܣܝܪܐ ܝܘܠܦܢܝܐ. ܕܝܗ ܒܫܩܠܚ ܬܡܡܚ ܡܐ ܫܪܝܐ ܕܐܬܐ ܥܩܪܝܐ. ܗܠ ܕܝܗ ܫܩܠ ܠܢ ܡܐ ܓܓܠܐ ܕܐܬܐ ܥܩܪܝܐ، ܐܡܪܢ ممكن ܗܘܐ ܚܕ ܥܩܪܐ ܗܘܐ ܡܢ ܕܪܓܐ ܩܕܡܝܐ ܘممكن ܗܘܐ ܠܗ ܡܢ ܕܪܓܐ ܬܪܝܢܐ ܘܟܠ ܚܕ ܒܫܪܚ ܠܗ. ܕܝܗ ܫܩܠܚ ܡܐ ܫܪܝܐ ܕܐܬܐ ܥܩܪܝܐ. ܫܪܝܐ ܕܐܬܐ ܥܩܪܝܐ، ܛܘܦܣܐ، ܐܘ ܛܘܦܣܐ ܫܩܠ ܠܢ ܒܣܡܐ ܓܓܠܐ، ܡܐ ܫܡܐ ܕܝܗ، ܬܘܩܠܬܐ ܗܘܐ ܠܗ ܒܣ ܚܕ ܥܩܪܐ. ܬܘܩܠܬܐ ܗܘܐ ܠܗ ܒܣ ܚܕ ܥܩܪܐ. ܪܒܝ، ܩܕܡ ܫܪܚ ܠܗ ܐܢܐ، ܚܙܘܡܘܢ ܐܝܬܠܢ ܕܐܟܝ. ܟܡܐ ܕܗܘܐ X ܚܘܬ ܬܒܪܐ، ܚܘܬ ܥܩܪܐ، ܟܡܐ ܕܗܘܐ ܠܢ X ܚܘܬ ܥܩܪܐ، ܠܐ ܡܨܢ ܫܪܢ ܠܗ ܐܠܐ ܦܠܛܢ ܡܢ ܥܩܪܐ. ܕܐܟܝ ܝܠܗ ܦܠܛܬܐ ܡܢ ܥܩܪܐ، ܗܦܟܐ ܕܥܩܪܐ ܐܝܢܝ ܝܠܗ؟ ܡܪܒܥܬܐ، ܩܕ ܥܩܪܐ ܐܙܠ ܡܢ ܡܪܒܥܐ. ܥܒܕܢ ܠܗ ܬܪܘܝ ܣܘܦ̈ܐ ܡܪܒܥܐ، ܩܕ ܥܩܪܐ ܐܙܠ ܡܢ ܡܪܒܥܐ. ܦܝܫܐ ܐܝܐ ܐܘܐ ܩܛܪܐ ܕܝܢ، ܐܝܐ مشكلة ܕܝܢ ܕܝܠܗ ܐܟܐ ܚܘܬ ܥܩܪܐ ܩܕ ܐܙܠ ܥܩܪܐ. ܐܢ ܗܘܐ ܠܢ ܓܪܝܕܐ، ܕܐܟܝ ܒܫܪܢ ܠܗ؟ ܓܪܓ ܫܝܦܢ ܠܗ. ܓܪܝܕܐ ܗܘܐ ܠܢ مثلا 10. ܕܐܟܝ ܒܫܝܦܢ ܠܗ؟ ܓܪܓ ܐܘܐ ܫܝܦܢ ܠܗ، ܕܐܢ ܫܝܦܢ ܠܗ ܘܦܝܫ ܣܝܡܐ ܓܠܘܙܐ ܗܕܟ. ܐܢ ܗܘܐ ܠܢ ܐܡܪܢ ܚܘܬ ܥܩܪܐ ܕܐܟܝ، ܕܥܒܕܢ ܡܪܒܥܬܐ. ܐܢ ܗܘܐ ܠܢ ܡܪܒܥܬܐ، X ܡܪܒܥܬܐ، ܐܢ ܗܘܐ ܠܢ 71 ܡܢܝܢܐ، ܕܐܟܝ ܒܫܝܦܢ ܠܗ؟ ܐܢܐ ܒܥܝܢ ܒܣ X، ܠܐ X ܡܪܒܥܐ. إذن ܕܐܟܝ ܫܝܦܐ؟ ܗܦܟܐ ܕܝܗ ܝܠܗ ܥܩܪܐ. ܕܥܒܕܢ ܥܩܪܐ. إذن ܐܢ ܗܘܐ ܥܩܪܐ ܒܬ ܥܒܕܢ ܡܪܒܥܐ ܕܝܗ، ܐܢ ܗܘܐ ܡܪܒܥܐ ܒܬ ܥܒܕܢ ܥܩܪܐ ܕܝܗ ܩܕ ܡܛܚ ܥܠ X ܓܢܗ. إذن ܕܝܗ ܐܟܐ ܡܬܠܢ ܚܘܬ ܥܩܪܐ ܝܠܗ، ܒܬ ܐܡܪܚ ܡܪܒܥܬܐ ܬܪܘܝ ܣܘܦ̈ܐ. ܡܪܒܥܬܐ ܬܪܘܝ ܣܘܦ̈ܐ. ܬܐܕܢ ܕܥܒܕܢ ܡܪܒܥܬܐ ܒܣ ܚܕ ܡܢܕܝ، ܕܝܗ ܗܙܪ ܕܥܒܕܢ ܡܪܒܥܬܐ، ܒܣ ܗܫܝܪ ܗܘܢ، ܐܢ ܗܘܐ ܠܢ ܡܢܝܢܐ ܐܟܐ ܒܪܝܐ، ܚܙܚ ܛܘܦܣܐ ܕܐܬܝ، ܐܢ ܗܘܐ ܠܢ ܡܢܝܢܐ ܒܪܝܐ، ܝܬܝܪ ܘܒܨܪ ܘܗܕܟܐ، ܡܐ ܒܬ ܥܒܕܢ؟ ܫܒܩܢ، ܢܒܠܢ ܠܗ ܠܗܘ ܣܘܦܐ ܩܕ ܫܒܩܢ ܠܗ ܥܩܪܐ ܒܓܢܗ، ܟܡܐ ܕܝܡܨܚ ܒܫܒܩܚ ܠܗ ܥܩܪܐ ܚܘܕܐ. إذن ܐܘܐ ܦܝܫܐ ܡܪܒܥܬܐ، ܐܟܐ ܦܝܫܐ ܬܪܝ ܒܨܪ X ܫܘܝ ܐܪܒܥܐ. ܐܘܐ ܒܬ ܥܒܕܢ ܡܪܒܥܐ، ܐܘܐ ܒܬ ܥܒܕܢ ܡܪܒܥܐ. ܐܘ ܡܪܒܥܐ ܒܬ ܐܙܠ ܡܢ ܥܩܪܐ. ܠܐ ܒܪܝܐ ܥܒܕܢ ܡܪܒܥܬܐ ܚܕ ܣܘܦܐ ܘܚܕ ܠܐ. ܟܠ ܡܢܕܝ ܕܥܒܕܢ ܠܗܘ ܣܘܦܐ ܓܪܓ ܦܝܫ ܠܗܘ ܣܘܦܐ. ܦܐ ܐܟܐ ܦܝܫܐ ܬܪܝ ܒܨܪ X ܫܘܝ 16. ܐܢܐ ܒܥܝܢ X، X ܕܐܙܠ ܠܗܘ ܣܘܦܐ ܦܝܫܐ ܣܝܘܡܐ. ܘܐܝ 16 ܐܙܠ ܠܐܟܐ ܟܡܐ ܦܝܫܐ؟ ܓܠܘܙܬܐ. ܦܝܫܐ ܬܪܝ ܒܨܪ 16، ܟܡܐ؟ ܓܠܘܙܐ 14. إذن ܫܪܝܐ ܕܝܗ ܦܝܫ ܟܡܐ؟ ܓܠܘܙܐ 14. X ܐܙܠ ܠܐܟܐ ܦܝܫܬܐ ܣܝܘܡܬܐ. ܐܟܐ ܦܝܫܐ X. ܐܝ 16 ܐܙܠ ܠܐܟܐ ܦܝܫܐ ܟܡܐ؟ ܓܠܘܙܬܐ. ܬܪܝ ܒܨܪ 16 ܦܝܫܬܐ ܓܠܘܙܐ 14. إذن ܫܪܝܐ ܕܝܗ ܦܝܫܠܗ ܟܡܐ؟ ܓܠܘܙܐ 14. ܚܙܘܡ ܓܪܒܚ ܠܗ ܐܟܐ. ܩܕ ܗܙܚ ܕܪܣܬܝ جواب ܕܝܢ ܐܢ ܠܐ. ܦܘܢܝܐ ܬܪܝܨܐ ܝܠܗ ܝܢ ܠܐ؟ ܚܙܘ ܬܪܝ ܒܨܪ ܓܠܘܙܐ 14، ܒܨܪ ܒܘܬ ܓܠܘܙܐ ܦܝܫܐ ܣܝܘܡܐ. ܦܝܫܐ ܬܪܝ ܝܬܝܪ 14، 16. ܥܩܪܐ ܕ16 ܝܠܗ ܐܪܒܥܐ. ܐܘܐ ܝܠܗ ܫܪܝܐ. ܘܠܐ ܝܘܚ ܣܢܝܩܐ ܕܥܒܕܚ ܠܗ ܫܪܪܬܐ. ܡܕܡ ܕܝܠܗ ܚܕ ܥܩܪܐ، ܐܘܐ ܠܐ ܝܘܚ ܣܢܝܩܐ ܕܥܒܕܚ ܠܗ ܫܪܪܬܐ. ܐܝܢܐ ܐܢ ܗܘܐ ܠܢ ܚܕ ܛܘܦܣܐ ܐܚܪܢܐ، ܐܢ ܗܘܐ ܠܢ ܬܪܝ ܥܩܪ̈ܐ، ܐܝ ܒܥܝܢܐ ܥܒܕܚ ܠܗ ܫܪܪܬܐ، ܚܙܚ ܠܝܬ ܚܕ ܕܗܘܐ ܠܢ ܬܪܝ ܥܩܪ̈ܐ. ܫܪܝܐ، ܩܕܡ ܕܫܩܠܢ ܦܝܫܐ X ܝܬܝܪ ܚܡܫܐ، ܬܡܢܝܐ. ܙܘ ܐܟܐ ܬܪܝ، X ܝܬܝܪ ܚܡܫܐ ܫܘܝ ܬܡܢܝܐ. ܗܪ نفس ܕܐܘܐ، ܒܣ ܡܐ ܡܢܝܢܐ ܝܠܗ ܐܟܐ، ܘܒܘܫ ܣܢܝ، ܐܢ ܗܘܐ ܐܘ ܦܦܐ ܡܐ ܒܝܢܝ، ܟܘ مشكلة ܠܝܬ ܠܝ، ܝܥܢܝ حتى ܥܒܕܢ ܠܗ ܡܪܒܥܬܐ ܬܪܘܝ ܣܘܦ̈ܐ. ܒܣ ܘܒܘܫ ܣܢܝ ܦܪܩܢ، ܫܒܩܢ ܒܣ ܥܩܪܐ ܒܓܢܗ. ܦܕܐܟܝ ܕܥܒܕܢ ܫܪܝܐ، ܐܘܐ ܒܫܒܩܢ ܒܓܢܗ، X ܝܬܝܪ ܚܡܫܐ، ܐܝܐ ܬܪܝ ܕܐܟܝ ܕܐܙܠܐ، ܕܥܒܕܢ ܦܠܚ ܬܪܝ. ܡܕܡ ܥܒܕ ܠܝ ܦܠܚ ܬܪܝ، ܐܦ ܐܝ ܬܡܢܝܐ ܒܬ ܥܒܕܢ ܦܠܚ ܬܪܝ. ܐܘܐ ܒܕ ܐܙܠ ܡܢ ܕܐܘܐ. إذن ܡܕܡ ܚܫ ܠܗܝ، ܟܘ ܦܝܫܐ ܠܢ، X ܝܬܝܪ 5، ܫܘܝ 4. ܚܕܐ ܓܗܐ ܐܚܪܬܐ ܡܪܒܥܬܐ، ܦܝܫܐ X ܝܬܝܪ 5 ܫܘܝ 16. ܘܕܝ ܡܪܒܥܬ ܩܡ ܕܐܘܐ، ܡܪܒܥܬ ܩܡ ܕܐܘܐ. ܘX ܦܝܫܐ ܟܡܐ ܐܘܐ ܐܙܠ ܠܐܟܐ، ܦܝܫܐ 16. ܐܝܐ ܣܝܡܐ ܐܙܠ ܦܝܫܐ ܓܠܘܣܬܐ، إذن ܦܝܫܐ ܟܡܐ X ܕܝܢ؟ 11. ܐܘܐ ܝܠܗ ܡܐ؟ ܫܪܝܐ ܕܗܝ ܬܘܩܠܬܐ. X ܦܠܛܐ ܠܢ 11. ܐܢ ܫܩܠܚ ܕܝܐ ܚܕ ܛܘܦܣܐ ܕܗܘܐ ܠܢ ܡܐ؟ ܬܪܝ ܥܩܪ̈ܐ ܓܘܗ. ܛܘܦܣܐ ܕܗܘܐ ܠܢ ܬܪܝ ܥܩܪ̈ܐ، ܐܡܪܢ ܕܐܟܝ ܓܪܓ ܥܒܕܢ ܫܪܪܬܐ. ܛܘܦܣܐ ܕܗܘܐ ܠܢ ܬܪܝ ܥܩܪ̈ܐ، ܓܪܓ ܥܒܕܚ ܫܪܪܬܐ، ܣܒܒ ܠܐ ܝܠܗ شرط ܐܘ X ܦܠܛ ܠܗ ܗܘܐ ܫܪܝܐ. ممكن X ܦܠܛ ܠܢ، ܒܣ ܠܐ ܝܠܗ ܫܪܝܐ، ܠܐ ܫܪܪ. مادام ܕܠܐ ܫܪܪ، ܝܥܢܝ ܠܐ ܡܬܒܝܬܓܚ ܠܗ، إذن ܠܐ ܝܠܗ ܫܪܝܐ. ܦܐ ܐܚܢܝ ܓܪܓ ܥܒܕܚ ܫܪܪܬܐ ܓܘ ܕܐܢܐ ܛܘܦܣܐ ܕܗܘܝ ܬܪܝ ܥܩܪ̈ܐ ܓܘܗ. ܬܐ ܕܐܟܝ ܚܙܚ، ܐܝܟ ܕܐܝܡܐ ܛܘܦܣܐ، ܐܢ ܫܩܠܚ ܚܕ ܡܢ ܕܐܢܐ ܛܘܦܣ̈ܐ، ܥܩܪܐ ܕX ܫܘܝ 2X ܒܣܪ 1. ܥܩܪܐ ܕX ܫܘܝ 2X ܒܣܪ 1. ܚܙܘܡܘܢ ܐܘܐ ܛܘܦܣܐ، ܬܪܘܝ ܝܠܗ، ܬܪܝ ܥܩܪ̈ܐ ܐܝܬܠܢ. إذن ܡܐ ܒܬ ܥܒܕܚ ܓܘܒܠ ܫܪܝܐ ܕܝܗ؟ ܡܪܒܥܬܐ ܬܪܘܝ ܣܘܦ̈ܐ. ܥܩܪܐ ܕX ܬܘܢ ܡܪܒܥܐ، 2X ܒܣܪ 1 ܬܘܢ ܡܪܒܥܐ. ܐܘܐ ܒܬ ܐܙܠ ܡܢ ܕܐܘܐ، ܐܘܐ ܙܐ ܡܢ ܕܐܘܐ. X ܦܝܫܐ ܟܡܐ؟ 2X ܒܣܪ 1. ܕܐܟܝ ܒܫܪܚ ܠܗ؟ ܡܫܚܠܦܐ ܠܚܕ ܣܘܦܐ ܘܡܢܝܢܐ ܠܣܘܦܐ ܐܚܪܢܐ. إذن ܚܙܘ، ܐܘܐ ܐܙܠ ܠܐܟܐ ܟܡܐ ܦܝܫܐ؟ ܝܢ ܙܥܘܪܐ ܐܬܐ ܟܣ ܕܗܘ ܓܘܪܐ. ܐܘܐ ܐܙܠ ܠܐܟܐ ܦܝܫܐ 2X ܒܣܪ X. ܐܘܐ ܓܠܘܙܐ ܚܕ ܝܠܗ. ܐܬܐ ܠܐܟܐ ܦܝܫܐ ܣܝܘܡܐ ܚܕ. 2X ܒܣܪ X، ܐܝܐ ܚܕ X ܫܘܝ ܚܕ. إذن X ܦܝܫܬܐ ܟܡܐ؟ ܚܕ. ܐܘܐ ممكن ܗܘܐ ܫܪܝܐ. ܠܐ ܝܠܗ ܫܪܝܐ. ممكن ܗܘܐ ܫܪܝܐ. ܡܐܝܟܐ ܒܝܕܥܚ؟ ܒܐܘܪܚܐ ܕܫܪܪܬܐ. ܡܓܪܒܚ ܥܒܕܚ ܫܪܪܬܐ، ܚܙܚ ܦܠܛ ܫܪܝܐ. ܡܬܒܢ ܐܟܐ، ܡܬܒܢ ܐܟܐ. ܚܙܚ ܣܘܦܐ ܣܡܠܐ ܦܠܛ ܣܘܦܐ ܝܡܝܢܝܐ. ܣܘܦܐ ܣܡܠܝܐ ܦܝܫܐ ܥܩܪܐ ܕܚܕ، ܦܝܫܐ ܠܢ ܚܕ. ܐܘܐ ܣܘܦܐ ܣܡܠܝܐ. ܬܐ ܕܐܟܝ ܚܙܚ ܣܘܦܐ ܝܡܝܢܝܐ. ܬܪܝ ܒܘܬ ܚܕ، ܬܪܝ ܒܣܪ ܚܕ، ܬܪܝ ܒܣܪ ܚܕ ܦܝܫܐ ܚܕ. ܥܩܪܐ ܕܚܕ ܦܝܫܐ ܚܕ. إذن ܐܘܐ ܦܠܛ ܠܗ ܫܪܝܐ ܝܠܗ، نفس ܕܐܘܚܕܕܐ ܦܠܛ ܠܗ. إذن ܐܘܐ ܝܠܗ ܫܪܝܐ. ܐܘܐ ܫܪܝܐ. ܡܐ ܒܬ ܐܡܪܚ ܫܪܝܐ ܩܐ ܕܗܝ ܬܘܩܠܬܐ؟ ܦܪܝܫܬܐ ܫܪܝܐ، X ܫܘܝ ܚܕ. ܐܘܐ ܫܢܘ ܒܬ ܥܒܕܢ ܠܗ ܫܪܝܐ. ܐܬܐ ܚܕ ܛܘܦܣܐ ܐܚܪܢܐ، ܬܠܬܐ ܒܣܪ ܥܩܪܐ ܕX ܫܘܝ، ܐܢ ܫܩܠܢ ܬܠܬܐ ܒܣܪ ܥܩܪܐ ܕX ܫܘܝ ܬܠܬܐ ܒܣܪ ܥܩܪܐ ܕX ܫܘܝ X ܒܣܪ 15، ܚܘܨ ܥܩܪܐ. X ܒܣܪ 15. ܕܗ. ܐܘ ܕܐܟܝ ܒܫܪܚ ܠܗ؟ ܒܪܝܢܝ، ܐܢ ܝܡܨܚ ܫܒܩܚ ܠܗ ܥܩܪܐ ܒܓܢܗ، ܫܒܩܚ ܠܗ ܒܓܢܗ. ܐܢ ܠܐ ܡܨܚ، ܟܡܐ ܡܢܕܝ ܚܙܘܡܐ ܐܟܐ ܕܝܗ ܠܥܩܪܐ ܒܓܢܗ، ܐܘܐ ܗܪ ܦܝܫ. ممكن ܛܘܦܣܐ ܗܘܐ ܠܢ ܬܪܝ ܓܗ̈ܐ ܥܒܕܢ ܡܪܒܥܬܐ ܕܬܪܘܝ ܣܘܦ̈ܐ. ܕܝܗ ܒܬ ܥܒܕܚ ܕܐܟܝ ܫܪܝܐ، ܩܕ ܦܪܩܢ ܡܢ ܕܗܘ ܥܩܪܐ، ܦܝܫܐ ܡܪܒܥܬܐ ܕܬܪܘܝ ܣܘܦ̈ܐ. ܥܩܪܐ ܕX ܫܘܝ X ܒܣܪ 15، ܠܟܠ ܡܪܒܥܐ. ܐܘܐ ܡܪܒܥܐ. ܕܝܗ ܒܬ ܐܬܚ. ܥܩܪܐ ܡܢ ܡܪܒܥܐ ܟܡܐ ܦܝܫܐ ܠܢ ܐܘ ܣܘܦܐ؟ X ܒܣܪ 15. ܐܘܐ ܡܪܒܥܐ ܕܐܟܝ ܝܠܗ؟ ܡܪܒܥܐ ܓܡܝܪܐ ܕܐܟܝ ܦܬܚܚ ܠܗ؟ ܝܢ ܝܡܨܚ ܫܪܚ ܠܗ ܒܬܪܝ ܩܫܝܬ̈ܐ، ܐܝ ܩܫܬܐ ܥܦ ܩܫܬܐ ܒܝܬܐ، ܝܥܢܝ ܬܪܝ ܩܫܝܬ̈ܐ ܕܡܝܐ ܡܐܟ ܚܕܕܐ، ܘܕܐܟܝ ܥܒܕܚ ܠܗ؟ ܝܥܢܝ ܐܡܪܚ ܬܠܬܐ ܒܣܪ ܥܩܪܐ ܕX ܒܘܬ ܬܠܬܐ ܒܣܪ ܥܩܪܐ ܕX، ܘܐܘܐ ܥܒܕܢ ܒܘܬ ܕܐܘܐ ܝܬܝܪ، ܒܘܬ ܕܐܘܐ، ܐܘܐ ܒܘܬ ܕܐܘܐ ܝܬܝܪ، ܐܘܐ ܒܘܬ ܕܐܘܐ، ܟܠܗ ܗܕܟܐ. ممكن ܗܕܟ ܝܡܨܚ ܫܪܚ ܠܗ ܫܩܝܠ ܠܗ بداية، وممكن ܕܐܟܝ ܫܪܚ ܠܗ، ܗܪ ܐܡܪܢ ܡܪܒܥܐ ܕܐܘܐ، 3 ܡܪܒܥܐ 9. ܒܨܪ. ܬܪܝ ܟܠܗ ܥܕܢܐ ܡܢ ܓܒܢ، ܬܪܝ ܒܘܬ ܕܐܘܐ، ܒܘܬ ܕܐܘܐ. ܬܪܝ ܒܘܬ 3، ܐܫܬܐ. ܒܘܬ ܓܠܘܙܐ X، ܓܠܘܙܐ ܐܫܬܐ، ܒܘܬ ܥܩܪܐ. ܓܠܘܙܐ ܐܫܬܐ ܥܩܪܐ ܕX. ܚܙܘ. ܬܪܝ ܒܘܬ 3 ܦܝܫܐ ܟܡܐ؟ ܐܫܬܐ. ܒܘܬ ܓܠܘܙܐ ܥܩܪܐ ܕX، ܓܠܘܙܐ ܐܫܬܐ ܥܩܪܐ ܕX. ܝܬܝܪ، ܟܠܗ ܥܕܢܐ ܐܘܐ ܝܬܝܪ. ܣܒܒ ܓܠܘܙܐ ܥܩܪܐ ܕX ܦܝܫܐ ܡܪܒܥܐ، ܓܠܘܙܐ ܩܐ ܕܐܘܐ ܦܝܫܐ ܡܪܒܥܐ، ܥܩܪܐ X ܡܪܒܥܐ ܕܝ ܦܝܫ ܠܗ ܒܣ X. ܫܘܝ، ܐܝ ܫܝܦܐ ܗܠܐ، ܫܘܝ ܥܩܪܐ ܚܫ ܠܗ ܡܢ ܡܪܒܥܐ X ܒܨܪ 15. ܕܝܐ ܣܚܐ ܕܡܝܐ ܡܘܚܕܕܐ ܡܢܝܢܐ ܚܙܚ ܕܐܟܝ ܒܬ ܥܒܕܢ ܩܕ ܫܒܩܢ ܥܩܪܐ ܒܓܢܗ. ܣܚܐ ܕܡܝܐ ܢܒܠܢ ܡܘܚܕܕܐ ܐܘܐ ܥܩܪܐ ܒܫܒܩܢ ܒܓܢܗ. ܡܐ ܐܝܬ ܠܝ ܐܟܐ؟ ܓܠܘܙܐ ܐܫܬܐ ܥܩܪܐ ܕX ܐܟܐ. ܘܐܢ ܐܚܪܢܐ ܟܠܝܗܝ ܝܗܒܚ ܣܘܦܐ ܐܬܝ ܗܕܟܐ ܟܠܗ. ܡܐ ܦܝܫܐ ܐܘܐ X، X ܝܡܨܢ ܕܝܗ ܫܝܦܚ ܠܗ ܣܒܒ ܝܬܝܪ ܝܠܗ، ܝܬܝܪ ܒܨܪ ܝܠܗ ܡܐ ܒܝܢܝܗܝ ܘܚܠܘ ܣܘܦܐ، ܚܠܘ ܣܘܦܐ، ܡܓܪ ܡܙܝܕ ܠܢ ܠܐܟܐ ܘܡܙܝܕ ܠܢ ܠܐܟܐ. ܝܡܨܢ ܗܪ ܕܝܗ ܫܝܦܢ ܠܗ، ܗܪ ܠܕܥܬ ܢܒܠܚ ܠܗ. ܠܝܬ طلاب ابتدائية. ܐܘܐ ܒܬ ܐܙܠ ܡܢ ܕܐܘܐ. ܐܘܐ ܐܙܠ ܠܐܟܐ ܟܡܐ ܦܝܫܐ؟ ܓܠܘܙܐ 15. ܘܣܝܘܡܐ 9 ܐܙܠ ܦܝܫܐ ܓܠܘܙܐ ܟܡܐ؟ 24. ܓܠܘܙܐ 24. ܙܘ ܓܠܘܙܐ، ܐܟܐ ܓܠܘܙܐ، ܝܥܢܝ ܦܝܫܐ ܐܫܬܐ ܥܩܪܐ ܕX ܫܘܝ 24. ܥܩܪܐ ܕX ܦܝܫܐ ܟܡܐ؟ ܓܠܘܙܐ 24 ܪܫ ܓܠܘܙܐ ܐܫܬܐ. ܦܝܫܐ ܟܡܐ؟ ܐܪܒܥܐ. ܥܩܪܐ ܕX ܦܝܫܐ ܐܪܒܥܐ. ܥܩܪܐ ܕX ܦܝܫܐ ܐܪܒܥܐ. ܕܐܟܝ ܙܘ ܠܐ ܡܨܢ ܫܪܢ ܬܘܩܠܬܐ ܗܘ ܚܘܬ ܥܩܪܐ. ܠܐ ܡܨܢ ܫܪܢ X ܟܡܐ ܝܠܗ ܫܘܝܘܬܐ ܕܝܗ ܗܘ ܚܘܬ ܥܩܪܐ. ܓܪܓ ܦܪܩܚ ܡܢ ܥܩܪܐ. ܕܐܟܝ ܦܪܩܢ ܡܢ ܥܩܪܐ؟ ܡܪܒܥܬܐ ܕܬܪܘܝ ܣܘܦ̈ܐ. ܐܘܐ ܥܩܪܐ ܕX ܒܥܒܕܢ ܡܪܒܥܐ، ܐܪܒܥܐ ܒܥܒܕܢ ܡܪܒܥܐ. ܐܘܐ ܒܐܙܠ ܡܢ ܕܐܘܐ. X ܦܝܫܐ ܟܡܐ؟ 16. ܐܘܐ ممكن ܗܘܐ ܫܪܝܐ ܘممكن ܠܐ ܗܘܐ ܫܪܝܐ. ܡܐܝܟܐ ܒܝܕܥܚ؟ ܫܪܪܬܐ. ܓܪܓ ܥܒܕܢ ܫܪܪܬܐ. ܓܪܓ. ܫܪܪܬܐ ܓܪܓ ܥܒܕܚ. ܬܕܚ ܡܬܚ ܠܐܟܐ. ܟܡܐ ܝܠܗ ܣܘܦܐ ܣܡܠܝܐ؟ ܐܘܐ ܣܘܦܐ ܣܡܠܝܐ. ܣܘܦܐ ܣܡܠܝܐ ܐܟܐ ܬܠܬܐ ܒܨܪ ܥܩܪܐ ܕ16. ܬܠܬܐ ܒܨܪ ܥܩܪܐ ܕ16، ܐܪܒܥܐ. ܬܠܬܐ ܒܨܪ ܐܪܒܥܐ، ܓܠܘܙܐ ܚܕ. ܐܘܐ ܣܘܦܐ ܣܡܠܝܐ. ܐܢ ܚܙܚ ܣܘܦܐ ܝܡܝܢܝܐ، ܕܐܟܝ ܦܝܫܐ ܐܟܐ؟ ܦܝܫܐ ܟܡܐ ܝܠܗ ܗܝܠܢ؟ 16. 16 ܒܨܪ 15، ܦܝܫܐ ܥܩܪܐ ܕܚܕ، ܦܝܫܐ جواب ܚܕ. ܐܘܐ ܦܝܫ ܠܗ ܡܐܟ ܕܐܘܐ؟ ܠܐ. ܓܠܘܙܐ ܚܕ ܠܐ ܫܘܝ ܚܕ. ܡܐ ܕܡ ܬܠܦܬ ܠܗ ܐܘ ܣܘܦܐ ܫܘܝ ܐܘ ܣܘܦܐ ܬܘܩܠܬܐ، ܓܪܓ ܗܘ ܐܘ ܣܘܦܐ ܫܘܝ ܐܘ ܣܘܦܐ. ܘܐܟܐ ܫܪܝܐ ܕܝܢ ܡܬܒ ܠܢ X 16، ܦܠܛ ܠܗ 16. ܡܬܒ ܠܝ ܡܚܠܦܬܐ ܬܪܘܝ ܫܘܦ̈ܐ ܫܪܪܝ، ܠܐ ܦܠܛ ܠܗ ܣܘܦܐ ܣܡܠܐ ܫܘܝ ܣܘܦܐ ܝܡܝܢܐ. إذن ܐܘܐ ܫܪܝܐ ܠܐ ܝܠܗ ܫܪܝܐ ܕܐܡܪܚ. ܬܘܩܠܬܐ ܠܝܬ ܠܗ ܫܪܝܐ. ܐܘܐ ܫܪܝܐ ܬܘܩܠܝܬܐ. ܐܝܡܐ؟ ܬܘܩܠܝܬܐ ܥܩܪܝܐ. ممكن ܚܕܟܡܐ ܬܘܩܠܝܬܐ ܗܘܐ ܠܢ، ܗܢܐ ܛܘܦܣܐ ܫܩܠ ܠܗ، ܝܥܢܝ ܐܟܐ ܕܓܓܠܐ ܘܡܬܚܐ، ܝܥܢܝ ܓܓܠܐ ܫܩܠ ܠܗ، ܝܥܢܝ ܕܪܓܐ ܩܕܡܝܐ، ܕܪܓܐ ܬܪܝ. ممكن ܕܪܓܐ ܬܪܝ ܗܘܐ ܠܢ ܡܐ؟ ܕܪܓܐ ܬܪܝ ܠܐ ܗܘܐ ܠܢ ܫܪܝܐ، ܠܐ ܦܝܫ ܣܝܦܪ. ܕܐܟܝ ܕܝܢܝ ܥܩܪܐ، ܐܘܐ ܛܘܦܣܐ ܗܟܐ ܟܬܝܒ ܠܝ ܐܟܐ. ܕܐܟܝ ܕܝܢ مثلا X ܡܪܒܥܐ ܝܬܝܪ ܡܢܝܢܐ. ܟܠ ܡܢܝܢܐ ܣܝܘܡܐ. مثلا ܬܠܬܐ، ܚܡܫܐ، ܐܫܬܐ، 10، ܬܫܥܐ. ܐܘܐ ܓܓܠܐ ܕܝܗ ܟܡܐ ܝܠܗ؟ ܡܐ ܕܡ ܐܘܐ ܠܐ ܫܘܝ، ܠܐ ܦܝܫ ܣܝܦܪ. إذن ܓܓܠܐ ܕܝܗ ܟܠܗ ܦܝܫ R. ܐܘܐ ܚܡܫܐ. إذن ܐܝܐ ܬܘܩܠܝܬܐ ܕܐܟܝ ܫܪܚ ܠܗ ܐܡܪܢܝ، ܓܪܓ ܦܪܩܢ ܡܢ ܬܘܪܐ. ܓܪܓ ܦܪܩܚ ܡܢ ܥܩܪܐ. ܘممكن ܒܘܫ ܙܘܕܐ ܡܢ ܚܕܐ ܓܗܐ ܥܒܕܚ ܠܗ ܡܪܒܥܬܐ ܕܬܪܘܝ ܣܘܦ̈ܐ، ܩܕ ܦܪܩܚ ܡܢ ܥܩܪܐ. ܟܡܐ ܕܝܡܨܚ ܓܪܓ ܫܒܩܢ ܥܩܪܐ ܠܚܕ ܣܘܦܐ، ܘܟܡܐ ܝܘܬ ܐܚܪܢܐ ܠܚܕ ܣܘܦܐ. ܫܪܚ ܠܗ ܟܡܐ ܕܗܘܐ ܥܩܪܐ، ܚܕܐ ܓܗܐ ܐܚܪܬܐ ܓܪܓ ܕܐܟܝ ܕܗܘ ܛܘܦܣܐ، ܬܪܝ ܥܩܪ̈ܐ ܝܗܘܐ، بداية ܐܘ ܥܩܪܐ ܚܫ ܠܗ، ܚܪܬܐ ܦܝܫ ܠܗ ܗܪ ܐܘ ܥܩܪܐ ܡܫܘܩܢ ܠܗ ܒܓܢܗ، ܙܘ ܐܢܐ ܡܢܒܠܢ ܠܗ ܠܐܟܐ، ܡܫܘܩܢ ܠܗ ܒܓܢܗ، ܚܪܬܐ ܚܕܐ ܓܗܐ ܐܚܪܬܐ ܡܪܒܥܬܐ ܩܕ ܦܠܛ X ܡܢ ܚܘܬ ܥܩܪܐ ܘܫܪܚ ܠܗ. ܚܙܚ ܡܐ جواب ܐܝܬܠܗ. ܕܗ. ܗܕܟ ܚܕ ܛܘܦܣܐ ܐܚܪܢܐ ܪܫ ܥܩܪܐ ܚܙܘܡܐ ܐܘ ܡܐ ܦܠܛ ܠܗ، ܐܘ ܗܪ ܦܠܛ ܠܗ ܫܪܝܐ. ܐܘ ܦܠܛ ܠܗ ܡܐ ܗܪ ܠܝܬ ܠܗ ܫܪܝܐ. ܐܢ ܫܩܠܚ ܐܘ ܛܘܦܣܐ، ܚܙܘܡܐ ܛܘܦܣܐ ܕܫܩܠܚ ܠܗ. ܫܩܠܚ ܚܕ ܛܘܦܣܐ ܐܚܪܢܐ. ܐܝܡܢ ܗܝܘܠܢ، ܐܢ ܗܘܐ ܠܢ، ܗܘܐ ܠܢ X ܒܨܪ 4، X ܒܨܪ 4 ܫܘܝ ܚܘܬ ܥܩܪܐ X ܝܬܝܪ 2. ܚܘܬ ܥܩܪܐ X ܝܬܝܪ 2. ܕܐܟܝ ܒܫܪܢ ܫܘܝܘܬܐ ܕܝܗ؟ ܥܕܢܐ ܕܐܡܪ ܫܪܝ ܠܗ ܬܘܩܠܬܐ، ܝܥܢܝ ܫܘܝܘܬܐ ܡܫܚܠܦܐ ܟܡܐ ܝܠܗ؟ ܕܐܟܝ ܒܫܪܢ ܚܙܘ ܥܩܪܐ ܝܠܗ ܠܚܕ ܣܘܦܐ ܘܟܡܝܬܐ ܐܚܪܬܐ ܠܚܕ ܣܘܦܐ ܐܚܪܢܐ. إذن ܡܕܡ ܕܝܠܗ ܒܓܢܗ ܕܝܠܗ ܠܚܕ ܣܘܦܐ، ܬܡܢ ܡܪܒܥܬܐ ܬܪܘܝ ܣܘܦ̈ܐ. X ܒܨܪ 4 ܡܪܒܥܐ ܫܘܝ X ܝܬܝܪ 2 ܚܘܬ ܥܩܪܐ ܡܪܒܥܐ. ܐܘܐ ܕܐܟܝ ܒܫܪܚ ܠܗ؟ ܦܝܫܐ X ܡܪܒܥܐ، ܟܡܝܬܐ ܩܕܡܝܬܐ ܡܪܒܥܐ، ܬܪܝ ܒܘܬ ܕܐܘܐ ܒܘܬ ܕܐܘܐ، ܬܪܝ ܒܘܬ X، 2X ܒܘܬ ܓܠܘܙܐ 4، ܓܠܘܙܐ 8X، ܓܠܘܙܐ 8X، ܓܠܘܙܐ 4 ܡܪܒܥܐ، 16، ܫܘܝ، ܐܘܐ ܒܐܙܠ ܡܢ ܕܐܘܐ X ܝܬܝܪ 2. ܕܐܟܝ ܒܫܪܚ ܠܗ؟ ܟܠܗ ܠܚܕ ܣܘܦܐ، ܦܝܫܐ ܠܢ X ܡܪܒܥܐ ܒܨܪ 8X، ܐܘܐ ܙܐ ܦܝܫܐ ܒܨܪ X ܝܬܝܪ 16، ܐܘܐ ܣܝܘܡܐ ܐܙܠ ܠܐܟܐ ܦܝܫܐ ܒܨܪ 2 ܫܘܝ 0. ܕܡܝܐ ܡܘܚܕܕܐ، X ܡܪܒܥܐ، ܐܝ ܒܨܪ 2، 8 ܘܒܨܪ 1، ܐܝ ܒܨܪ 9X. 16 ܐܝܐ ܦܝܫܐ 14 ܫܘܝ 0. ܬܠܬܐ ܣܚܐ ܝܠܗ، ܠܐ ܝܠܗ ܡܪܒܥܐ، إذن ܝܡܨܚ ܡܦܠܚܚ ܓܪܒܬܐ X، X 14، ممكن 14 ܒܘܬ 1، ممكن 7 ܒܘܬ 2. ܩܡ ܓܡܥܢ ܦܐܫ 9. ܓܠܘܙܐ، ܩܐ ܕܗܘ ܓܘܪܐ ܓܠܘܙܐ ܒܘܬ ܣܝܘܡܐ ܓܠܘܙܐ. ܐܡܪܚ ܝܢ X ܫܘܝ، ܡܐ ܝܠܗ ܓܠܘܙܐ 7 ܦܝܫܐ ܣܝܘܡܬܐ 7، ܐܘ X ܫܘܝ ܣܝܘܡܐ 2. ܐܢܐ ܬܪܝ ܠܐ ܝܠܗ ܫܪܝܐ. ممكن ܗܘܝ ܫܪܝܐ ܒܬܪ ܫܪܪܬܐ. ܐܝܡܢ ܕܫܪܪ ܗܘ ܝܠܗ ܫܪܝܐ. ܕܗܕܟ ܥܒܕܚ ܫܪܪܬܐ. ܫܪܪܬܐ، ܕܐܟܝ ܝܠܗ ܫܪܪܬܐ؟ ܡܬܒܢ ܫܘܝܘܬܐ X ܐܟܐ ܚܙܚ ܟܡܐ ܦܠܛ ܐܘ ܣܘܦܐ. ܒܫܒܩܢ ܘܡܬܒܢ X ܐܟܐ ܚܙܚ ܟܡܐ ܦܠܛ ܐܘ ܣܘܦܐ. ܚܙܚ ܫܪܝܐ ܕܐܘ، ܫܪܝܐ ܕܐܘ، ܚܙܚ ܐܢ ܦܝܫܠܗ ܕܡܝܐ ܝܠܗ ܫܪܝܐ، ܐܢ ܠܐ ܦܝܫܠܗ ܠܐ ܝܠܗ ܫܪܝܐ. ܕܐܕܢ ܚܙܢ. ܡܬܒ 7 ܦܝܫܐ، ܐܘܐ ܣܡܠܐ ܝܠܗ، ܣܘܦܐ ܣܡܠܐ. 7 ܒܨܪ 4 ܦܝܫܐ ܟܡܐ؟ 3. ܐܘ ܣܘܦܐ ܦܝܫܠܗ 3. ܐܢ ܫܩܠܢ ܝܡܝܢܝܐ، ܥܩܪ 7 ܚܘܬ ܥܩܪܐ ܝܬܝܪ 2 ܦܝܫܐ، ܥܩܪܐ ܕ9 ܦܝܫܐ ܟܡܐ؟ 3. إذن ܐܘܐ ܦܠܛܠܗ ܕܡܝܐ، ܐܘܐ ܝܠܗ ܫܪܝܐ. ܫܘܝܘܬܐ ܕܝܗ X ܫܘܝ 7 ܝܠܗ ܫܪܝܐ. ܐܢ ܓܪܒܢ 2، ܐܢ ܓܪܒܚ ܡܢܝܢܐ 2 ܦܝܫܐ 2 ܒܨܪ 4 ܦܝܫܐ ܓܠܘܙܐ 2. ܚܙܚ ܣܘܦܐ ܣܡܠܝܐ ܚܘܬ ܥܩܪܐ 2 ܝܬܝܪ 2 ܦܝܫܐ ܥܩܪܐ ܕ4، 2. إذن ܐܟܐ ܣܝܘܡܐ ܐܟܐ ܓܠܘܙܐ. ܡܕܡ ܕܠܐ ܝܠܗ ܦܝܫܐ ܕܡܝܐ، ܐܘܐ ܠܐ ܝܠܗ ܫܪܝܐ. ܫܪܝܐ ܕܗܝ ܬܘܩܠܬܐ ܒܣ ܐܡܪܢ X ܫܘܝ 7. ܐܢܐ ܫܪܝܐ ܬܘܩܠܝܬܐ، ܫܪܝܐ ܬܘܩܠܝܬܐ ܥܩܪܝܐ. ܕܚܒܫܝ ܥܠ ܥܩܪܐ. ܗܕܐ ܫܩܠܚ ܦܫܝܛܘܬܐ ܕܟܡܝܘܬܐ ܥܩܪܝܐ، ܕܐܟܝ ܒܬ ܥܒܕܚ ܠܗ ܟܡܝܘܬܐ ܥܩܪܝܐ ܦܫܝܛܐ. ܟܡܝܘܬܐ ܥܩܪܝܐ ܕܐܟܝ ܝܠܗ ܦܫܝܛܐ؟ ܐܢ ܗܘܝ ܚܘܬ ܥܩܪܐ، ܕܐܟܝ ܡܦܠܛܚ ܠܗ ܡܚܘܬ ܥܩܪܐ؟ ܟܠ ܡܢܝܢܐ ܕܝܠܗ ܡܪܒܥܐ، ܝܡܨܚ ܡܦܠܛܚ ܠܗ. ܟܠ ܡܢܝܢܐ ܕܝܠܗ ܦܪܕܢܝܐ، ܠܐ ܡܨܚ ܦܠܛܚ ܠܗ. ܕܐܟܝ ܕܝܡܐ ܛܘܦܣܐ، ܐܢ ܝܗܒܠ ܠܢ ܚܘܬ ܥܩܪܐ ܗܪ ܚܕ ܛܘܦܣܐ ܬܪܝ، ܟܡܐ ܛܘܦܣܐ ܗܘܝ، ܠܐ ܝܠܗ ܪܒܐ ܕܡܝܐ ܝܠܗ ܟܠ. A ܐܣ 3 مثلا، B ܐܣ 4، C ܐܣ 6. ܗܕܟ ܠܗ ܛܘܦܣܐ. ܥܩܪܐ ܝܡܨܚ ܦܠܚܚ ܠܗ ܝܢ ܡܘܙܥܚ ܠܗ ܩܐ ܕܐܢܝ ܐܝܡܢ ܕܗܘܐ ܠܢ ܥܘܦܦܐ ܒܝܢܝܗܝ ܝܢ ܦܠܝܚܘܬܐ. ܝܥܢܝ ܕܐܟܝ؟ ܐܢ ܗܘܐ ܠܢ A ܒܪܫ B، ܝܡܨܢ ܐܡܪܢ ܥܩܪܐ ܕA ܒܪܫ ܥܩܪܐ ܕB. ܐܢ ܗܘܐ ܠܢ ܥܩܪܐ ܕA ܒܘܬ B، ܝܡܨܢ ܐܡܪܢ ܥܩܪܐ ܕA ܥܦ ܒܥܩܪܐ ܕB. ܐܢܐ ܥܘܦܦܐ ܦܠܝܚܘܬܐ. ܐܢ ܗܘܐ ܠܢ A ܝܬܝܪ B، ܠܐ ܡܨܢ ܐܡܪܢ ܥܩܪܐ ܕA ܝܬܝܪ ܥܩܪܐ ܕB. ܘܗܪ ܗܕܟ ܐܢ ܗܘܐ ܒܨܪ، ܠܐ ܡܨܢ ܐܡܪܢ ܒܨܪ. ܝܥܢܝ ܒܣ ܕܐܢܝ، ܒܣ ܥܘܦܦܐ ܘܦܠܝܚܘܬܐ. ܕܝܗ ܡܐ ܐܝܬ ܡܐ ܒܝܢ ܕܐܢܐ؟ ܥܘܦܦܐ ܝܠܗ ܡܐ ܒܝܢܝܗܝ، ܝܡܨܚ ܡܐ ܥܒܕܚ ܠܗ؟ ܥܩܪܐ ܦܠܚܚ ܠܗ ܩܐ ܟܠܝܗܝ. ܕܐܕܢ ܥܒܕܢ ܠܗ ܟܠ ܚܕ ܒܓܢܗ. ܕܐܡܪܚ ܫܪܝܐ، ܕܐܟܝ ܕܥܒܕܚ ܠܗ، ܕܐܡܪܚ 81 ܐܘ ܥܩܪܐ ܕܝܗ. A ܐܣ 3 ܐܘ ܥܩܪܐ ܕܝܗ. B ܐܣ 4 ܐܘ ܥܩܪܐ ܕܝܗ. C ܐܣ 6 ܥܩܪܐ ܕܝܗ. ܐܘ ܛܘܦܣܐ ܩܕܡܝܐ ܝܠܗ. ܥܩܪܐ ܕ81، 9. ܥܩܪܐ ܕA ܐܣ 3، ܡܕܡ ܐܝܬܠܢ ܐܟܐ ܐܣܐ ܦܪܕܢܝܐ، ܐܢ ܗܘܐ ܐܣܐ ܦܪܕܢܝܐ، ܚܪܬܐ ܗܪ ܚܕ ܐܣܐ، ܚܕ A ܦܐܫ ܚܘܬ ܥܩܪܐ. ܒܣ ܚܙܐ ܠܝ ܐܟܐ ܐܣܐ ܦܪܕܢܝܐ، ܚܕ A ܗܪ ܦܐܫ ܚܘܬ ܥܩܪܐ. ܝܥܢܝ ܐܘܐ A ܕܥܒܕܢ ܠܗ ܥܩܪܐ ܕA ܡܪܒܥܐ ܒܘܬ A ܐܣ 1. ܥܘܦܦܐ ܝܠܗ ܡܐ ܒܝܢܝܗܝ، أساس ܕܡܝܐ ܐܣܐ ܒܓܡܥܝ. ܘܐܢ ܝܠܗ ܬܠܬܐ ܝܡܨܢ ܥܒܕܢ ܦܪܫܢܝܗܝ. إذن ܡܐ ܣܒܒ ܕܥܒܕ ܠܝ ܗܕܟ؟ ܩܕ ܚܕ ܡܪܒܥܐ ܐܙܠ ܡܢ ܚܕ ܥܩܪܐ، ܐܘܐ ܦܝܫ ܚܘܬ ܥܩܪܐ. ܕܗܕܟ B، ܐܦ ܕܥܒܕܢ ܠܗ ܡܪܒܥܐ ܩܕ ܐܙܠ ܡܢ ܥܩܪܐ. ܟܠܝܗܝ ܕܐܢܐ ܓܪܓ ܫܩܠܢ ܐܣܐ ܡܪܒܥܝܐ. ܥܩܪܐ ܕC، ܐܦ ܐܘܐ ܕܥܒܕܢ ܠܗ ܡܪܒܥܐ. ܚܙܘ ܐܡܘܢ ܬܠܬܐ، ܣܒܒ ܡܐ ܬܪܝ ܐܣ̈ܐ ܪܫ ܚܕܕܐ، ܐܣܐ ܒܪܫ ܐܣܐ، ܚܝܠܐ ܕܚܝܠܐ ܦܝܫܐ ܥܘܦܦܐ ܡܐ ܒܝܢܝܗܝ. ܬܠܬܐ ܒܬܪܝ ܦܝܫܐ ܐܫܬܐ. ܐܢ ܗܘܐ مثلا ܬܡܢܝܐ ܦܝܫܐ ܗܘܐ ܐܪܒܥܐ ܒܬܪܝ. ܐܢ ܗܘܐ 12 ܐܫܬܐ ܒܬܪܝ. ܝܥܢܝ ܗܪ ܬܪܝ ܒܫܒܩܢ ܣܒܒ ܐܘܐ ܥܩܪܐ ܝܠܗ ܡܪܒܥܝܐ. ܕܝܗ ܒܬ ܐܬܚ. ܥܩܪܐ 81 ܗܘܐ ܠܗ ܦܠܝܛܐ 9. ܐܘܐ ܬܪܝ ܥܘܦܦܐ ܝܠܗ ܡܐ ܒܝܢܝܗܝ، ܥܩܪܐ ܒܝܗܒܢ ܩܐ ܕܐܘܐ، ܩܐ ܕܐܘܐ. A ܡܪܒܥܐ، ܥܩܪܐ ܕA ܐܣ 1. ܕܗܕܟ ܐܢܐ ܗܝܟ. ܐܘܐ ܐܙܠ ܡܢ ܕܐܘܐ ܦܝܫܐ B ܡܪܒܥܐ. ܐܘܐ ܐܙܠ ܡܢ ܕܐܘܐ ܦܝܫܐ C ܐܣ 3. ܒܣ ܚܙܘ ܡܘܚ. ܒܬܪ ܕܦܪܩ ܠܢ ܡܢ ܥܩܪܐ، ܡܐ ܡܢܝܢܐ ܦܝܫ ܠܗ ܐܣܐ ܕܝܗ؟ ܐܘܐ C ܐܣ 3، ܡܐ ܠܐ ܦܝܫ ܠܗ ܦܪܕܢܝܐ؟ ܐܢ ܗܘܐ ܡܢܝܢܐ ܦܪܕܢܝܐ ܓܪܓ ܕܪܢ ܓܘ ܓܪܝܕܐ ܫܠܡܐ. ܐܟܐ ܒܬܪ ܕܦܠܛ ܠܗ، ܐܘ ܐܣܣܐ ܒܬܪ ܕܦܠܛ ܠܗ ܡܢ ܚܘܬ ܥܩܪܐ، ܡܐ ܐܣܐ ܐܝܬ ܠܗ؟ ܡܪܒܥܐ، ܠܐ ܕܪܢ ܓܘ ܓܪܝܕܐ. ܐܟܐ ܐܡܪܢܝ ܦܪܕܢܝܐ ܗܝܟ ܗܪ ܦܝܫ ܚܘܬ ܥܩܪܐ. ܐܘܐ ܐܝܐ ܒܐܙܠܐ ܡܢ ܕܐܝܐ ܦܝܫ ܟܡܐ؟ ܐܣ 1. إذن ܐܦ ܐܘܐ ܦܝܫܐ 9 A ܐܣ 1، ܙܘ ܒܕܪܢ ܓܘ ܓܪܝܕܐ. ܘܐܟܐ B ܡܪܒܥܐ، C ܐܣ 3، ܝܡܨܢ بالأخير ܫܒܩܢ ܠܗ A. ܡܐ ܣܒܒ ܦܝܫܐ ܠܢ A؟ ܣܒܒ ܐܣܐ ܕܝܗ ܝܠܗ ܦܪܕܢܝܐ. ܕܐܢ ܚܙܐ ܠܝ ܐܣܐ ܦܪܕܢܝܐ، مثلا، X ܐܣ 7 ܦܪܕܢܝܐ ܝܠܗ. إذن ܒܚܪܬܐ ܗܪ ܚܕ X ܦܝܫܐ ܚܘܬ ܥܩܪܐ. ܟܠ ܕܐܢ ܚܙܐ ܠܝ ܐܣܐ ܦܪܕܢܝܐ، 101. Z ܐܣ 101. 111. ܡܕܡ ܕܝܠܗ ܦܪܕܢܝܐ، ܗܪ ܚܕ Z ܦܝܫܐ ܚܘܬ ܥܩܪܐ. ܗܪ ܚܕ Z ܦܝܫܐ ܚܘܬ ܥܩܪܐ. ܘܚܪܬܐ ܡܘܙܥܚ ܠܗ 111. ܦܝܫܐ ܟܡܐ؟ 110، 55 ܒܬܪܝ ܒܐܙܠܝ. إذن ܕܐܟܝ ܫܪܚ ܠܗ، ܦܠܚܚ ܠܗ ܩܐ ܟܠܝܗܝ، ܘܒܚܙܢ ܐܢ ܝܠܗ ܦܪܕܢܝܐ، ܡܐ ܒܬ ܥܒܕܢ؟ ܒܚܪܬܐ ܗܪ ܦܝܫܐ ܚܕ ܚܘܬ ܥܩܪܐ، ܘܐܘ ܡܪܒܥܐ ܚܫ ܠܗ ܡܢ ܕܐܘܐ، ܦܝܫ ܠܗ ܐܣܐ ܦܪܕܢܝܐ، ܝܡܨܢ ܕܪܢ ܓܘ ܫܠܡܐ. ܕܗܕܟ ܐܣ 4 ܦܝܫܐ ܬܪܝ ܐܣ ܬܪܝ. ܬܪܝ ܒܐܙܠܐ ܡܢ ܕܐܘܐ ܦܝܫܐ ܡܪܒܥܐ. ܡܕܡ ܕܝܠܗ ܡܪܒܥܐ، ܠܐ ܕܪܢ ܓܘ ܫܠܡܐ، ܣܒܒ ܙܘܓܢܝܐ ܝܠܗ. ܐܟܐ ܐܫܬܐ ܦܝܫܐ ܬܠܬܐ ܐܣ ܬܪܝ. ܐܘ ܚܫ ܠܗ ܡܢ ܕܐܘܐ ܦܝܫܐ ܐܣ ܬܠܬܐ. ܡܕܡ ܕܝܠܗ ܦܪܕܢܝܐ، إذن ܕܪܚ ܠܗ ܓܘ ܫܠܡܐ. ممكن ܐܢ ܗܘܐ ܠܢ ܡܢܝܢܐ، ܠܐ ܐܢ ܠܗ 81 ܐܝܬ ܠܗ ܥܩܪܐ ܕ9، مثلا ܗܘܐ ܠܢ 12 ܚܘܬ ܥܩܪܐ. X ܐܣ 8، Y ܐܣ 12. ܐܢ ܗܘܐ ܠܢ ܗܕܟܐ، ܝܢ ܐܣ 14 ܕܗ. نفس. ܬܕܢ ܐܟܐ ܦܝܫܐ X ܠܝܬ ܠܝ ܥܩܪܐ ܕܝܗ، ܟܡܐ ܝܠܗ؟ ܐܝܬܠܢ 3 ܒܘܬ 4. ܐܘܐ X 3 ܒܘܬ 4. ܐܘܐ ܥܩܪܐ 3، ܐܘܐ ܥܩܪܐ ܕ4. X ܐܣ 8 ܒܕ ܥܒܕܢ 4 ܐܣ 2، ܐܦ ܐܘ ܥܩܪܐ. Y 14 ܒܕ ܥܒܕܢ 7 ܐܣ 2، ܐܦ ܐܘ ܒܝܗܒܢ ܥܩܪܐ. ܥܩܪܐ 3 ܠܝܬ ܠܝ، ܦܝܫܐ ܡܗܪ ܥܩܪܐ 3، ܐܝܐ ܥܩܪܐ 3. ܥܩܪܐ ܕ4، 2، ܐܝܐ 2. ܐܘܐ ܒܐܙܠ ܡܢ ܕܐܘܐ ܦܝܫܐ X ܐܣ 4. ܡܕܡ ܕܝܠܗ ܙܘܓܢܝܐ ܒܫܒܩܢ ܗܕܟ. ܗܕܟ ܐܘܐ ܒܐܙܠ ܡܢ ܕܐܘܐ ܦܝܫܐ Y ܐܣ 7. ܡܐ ܠܐ ܦܝܫ ܠܗ ܦܪܕܢܝܐ، ܡܐ ܠܐ 7 ܦܪܕܢܝܐ، ܒܬܪ ܦܠܛ ܠܗ ܡܚܘܬ ܥܩܪܐ ܗܐ، ܕܥܒܕܚ ܠܗ ܗܕܟ. ܐܢܐ ܐܝܬܠܢ ܦܫܝܛܘܬܐ ܕܟܡܝܘܬܐ ܦܚܡܝܐ، ܘܗܠ ܐܟܐ ܒܐܬܝܐ ܝܘܚ ܠܚܘܬܡܐ ܦܣܘܩܐ ܚܡܝܫܝܐ. ܡܫܪܚ ܡܦܣܘܩܐ ܫܬܝܬܝܐ. ܦܣܘܩܐ ܫܬܝܬܝܐ ܝܠܗ ܡܘܡܟܢܘܬܐ. ܡܘܡܟܢܘܬܐ ܠܝܬ ܠܢ ܠܐ ܕܪܫ، ܠܐ ܣܕܪܐ ܕ71 ܝܘܠܦܢܝܐ ܘܠܐ 72 ܝܘܠܦܢܝܐ. ܡܕܡ ܕܠܝܬ ܠܢ، ܗܕܟ ܠܐ ܝܠܗ ܗܕܟ مهم ܡܦܠܚܚ ܠܗ. ܡܐ ܠܣܒܒ ܕܝ ܚܕܟܐ ܥܒܕܐ تركيز ܠܐܢܐ ܐܬ، مثلا ܓܓܠܐ ܕܐܬ ܥܩܪܝܐ ܘܦܚܡܝܐ ܘܐܢ ܐܚܪܢܐ ܐܬ ܚܛܝܐ ܘܡܪܒܥܝܐ ܗܕܟܐ ܣܚܝܐ ܟܠܝܗܝ. ܣܒܒ ܐܢܐ ܘܠܩܘܠܝܐ ܘܐܢܐ، ܣܒܒ ܟܠܝܗܝ ܐܣܝܪ̈ܐ ܝܠܗ ܒܨܦܐ 12. ܪܒܐ ܥܕܢܐ ܗܪ ܟܬܒܐ 12، ܡܝܬܚ ܠܗ ܨܦܐ ܕ10، ܝܕܥܝܬܘܢ ܚܙܘ ܟܡܐ ܝܠܗ ܐܢܐ ܕܪܫܐ ܐܢܢܩܝܐ ܩܐ ܨܦܐ 12. ܒܣ ܐܘ ܦܣܘܩܐ ܐܫܬܐ ܝܠܗ ܡܘܡܟܢܘܬܐ، ܡܘܡܟܢܘܬܐ ܒܫܩܠܚ ܠܗ ܒܚܕ شكل ܒܘܫ بسيط، ܝܥܢܝ ܠܐ ܝܘܚ ܪܒܐ ܒتفاصيل ܕܝܗ. ܟܠ ܚܕ ܘܚܕ ܛܘܦܣܐ، ܟܠ ܚܕ ܒܣ ܝܕܥܝܬܘܢ ܠܗ ܐܘܪܚܐ ܕܐܟܝ ܝܠܗ، ܗܪ ܐܢܝ ܡܐܟ ܕܐܢܝ ܒܬ ܗܘܝ ܡܝܬܚ ܓܘ امتحان ܫܗܪ ܗܕܟܐ. ܝܥܢܝ ܠܐ ܝܠܗ ܪܒܐ مهم ܕܐܘܪܚ ܓܘ تفاصيل ܕܝܗ. ܚܪܬܐ ܕܝܗ ܦܪܩܐ ܝܠܗ، ܚܪܬܐ ܡܫܪܚ ܡܢ ܕܪܫܐ، ܐܢ ܦܣܘܩܐ ܫܬܝܬܝܐ ܡܘܡܟܢܘܬܐ. ܗܠ ܥܕܢܐ.